ܡܠܦܢܝܬܐ ܕܡܠܘܐܐ ܓܘܠܝܢܐ ܡܠܘܐܐ، ܝܘܠܦܢܐ ܠܟܠ، ܣܕܪܐ ܬܫܥܝܐ، ܕܪܫܐ 31. ܐܚܢܝ ܣܗܡܐ ܬܠܝܬܝܐ. ܐܘܐ ܚܕ ܓܘ ܟܬܒܐ ܓܠܛܐ ܝܠܗ ܟܬܝܒܐ ܣܗܡܐ ܬܪܝܢܐ، ܐܚܬܘܢ ܥܒܝܕܘ ܠܗ ܣܗܡܐ ܬܠܝܬܝܐ. ܚܙܚ ܡܘܕܝ ܝܠܗ ܡܚܘܝܢܐ ܕܥܒܕܐ، ܦܬܚ ܬܠܬܐ ܐܕܫ̈ܐ ܡܢ ܩܘܕܐ. ܓܘ ܣܗܡܐ ܐܚܪܢܐ ܕܥܒܪ ܗܘܐ ܠܗ ܫܩܠ ܗܘܐ ܠܢ ܒܘܬ ܦܠܝܛܐ. ܚܙܚ ܕܐܟܝ ܡܢ ܡܘܕܝ ܬܪܨܝ ܦܠܝܛܐ، ܘܕܐܟܝ ܬܪܨܝ ܦܠܝܛܐ، ܘܟܡܐ ܐܕܫ̈ܐ ܕܦܠܝܛܐ ܐܝܬܠܢ، ܘܕܐܟܝ ܦܝܫܝ ܡܘܕܫܢ̈ܐ ܦܠܝܛܐ. ܐܡܪ ܗܘܐ ܠܢ ܫܩܠܝ ܬܠܬܐ ܕܐܢܐ ܦܠܝܛܐ ܘܡܬܒܝ ܐܬܘܬ̈ܐ ܐܠܝܗܝ، ܘܩܡ ܐܕܫܢܝ ܠܗ ܐܢܐ ܐܬܘܬ̈ܐ ܡܢ ܦܠܝܛܐ، ܐܡܪܢ ܛܠܗ ܝܥܢܝ ܡܘܕܝ لون ܩܡ ܠܗܢ، حسب ܕܐܢܐ ألوان ܡܘܬܒ ܠܗܢ ܐܬܘܬ̈ܐ ܘܩܡ ܐܕܫܢܝ ܠܗ ܡܢ ܕܗܘ ܚܡܝܡܐ، ܒܘܫ ܚܡܝܡܐ ܪܒܐ ܗܠ ܕܗܘ ܒܘܫ ܩܪܝܪܐ. ܘܫܩܠ ܗܘܐ ܠܢ ܕܘܪܬܐ ܕܚܝܘܬܝܗܝ، ܕܐܟܝ ܬܪܨܝ ܘܕܐܟܝ ܣܝܒܝ ܘܕܐܟܝ ܦܪܩܝ ܘܕܐܟܝ ܗܘܐ ܫܘܠܡܐ ܕܝܗܝ. ܐܕܝܘܡ ܒܬ ܐܬܚ ܫܩܠܚ ܐܚܢܝ ܩܘܕܐ. ܐܟܐ ܘܠܡܪ ܠܢ ܐܝܡܢ ܛܠܒܚ ܐܚܢܝ ܡܚܘܝܢܐ ܕܐܡܝܪܐ، ܐܝܡܢ ܕܐܡܪܚ ܐܚܢܝ ܗܠ عنوان ܕܝܘܟ كامل. ܐܘܐ ܝܠܗ ܣܗܡܐ ܡܢ ܛܟܣܐ ܒܘܫ ܓܘܪܐ، ܐܝܡܢ ܕܐܡܪܚ ܗܠ عنوان ܕܝܘܟ كامل كامل. ܠܐ ܝܠܗ ܒܣ إنه ܡܓܕܘܟ، ܝܥܢܝ شارع ܕܝܘܟ، ܝܢ ܡܕܝܢܬܐ ܕܝܘܟ، ܝܢ ܗܘܦܪܟܝܐ ܕܝܘܟ، ܝܢ ܐܬܪܘܟ، ܐܝܢܐ ܒܘܫ ܓܘܪܐ ܡܢ ܟܘܟܒܐ ܕܐܪܥܐ. ܐܢ ܝܗܒܚ عنوان ܕܝܢ كامل، ܐܚܢܝ ܠܐ ܒܣ، ܝܥܢܝ عنوان ܕܝܢ ܠܐ ܝܠܗ ܒܣ ܓܘ ܟܘܟܒܐ ܕܐܪܥܐ، ܠܐ ܝܠܗ ܒܣ ܐܡܪܢ فلان شارع، فلان محافظة، فلان ܐܬܪܐ، ܐܝܢܐ ܝܠܗ ܒܘܫ ܓܘܪܐ ܡܢ ܟܘܟܒܐ ܕܐܪܥܐ. ܐܚܢܝ ܐܝܟܐ ܚܝܐ؟ ܚܝܐ ܓܘ ܩܘܕܐ ܕܐܘܪܚܐ ܕܬܒܢܐ. ܝܥܢܝ ܐܦ ܩܘܕܐ ܝܠܗ عنوان، ܝܠܗ ܡܢ عنوان، ܐܢ ܝܗܒܚ عنوان كامل كامل. ܚܙܚ ܡܘܕܝ ܝܠܗ ܩܘܕܐ ܘܡܢ ܡܘܕܝ ܬܪܨܝ. ܩܪܐ ܟܢܘܫܝܬ̈ܐ ܓܘܪ̈ܐ ܡܬܘܪܨܝ ܡܢ ܐܠܦ̈ܐ ܕܡܠܝܘܢ̈ܐ ܡܢ ܦܠܝܛܐ ܘܐܘܩܐ ܘܗܘܦܐ ܩܘܕܐ. ܐܚܢܝ ܠܐ ܐܡܪܢ ܦܠܝܛܐ ܓܘܪ̈ܐ، ܐܝܡܢ ܕܬܠܚܝ ܦܩܥܝ، ܟܐ ܡܪܦܝ ܙܠܓܐ، ܗܘܝ ܣܡܘܟܐ ܪܒܐ. ܐܢܐ ܩܪܝ ܫܡܝܗܝ ܡܚܬܬܢܐ ܪܒܐ. ܐܡܪܗ ܐܢܐ ܙܠܓܐ ܕܦܠܛܝ ܐܝܡܢ ܕܬܠܚܝ ܐܢܐ ܦܠܝܛܐ، ܗܘܝ ܪܒܐ ܒܘܫ ܣܡܘܟܐ ܡܢ ܩܘܕܐ. ܠܐ ܐܡܪܢ ܩܘܕܐ ܐܬ ܗܘܐ ܡܬܘܪܨܐ ܡܢ ܡܠܝܘܢ̈ܐ ܕܦܠܝܛܐ. ܦܐ ܩܘܕܐ ܡܘܕܝ ܝܠܗ؟ ܩܘܕܐ ܝܠܗ ܟܢܘܫܝܬ̈ܐ ܓܘܪ̈ܐ. ܝܠܗ ܡܢ ܟܢܘܫܝܬ̈ܐ ܓܘܪ̈ܐ. ܟܠ ܩܘܕܐ ܝܠܗ ܡܬܘܪܨܐ ܡܢ ܐܠܦ̈ܐ ܕܡܠܝܘܢ̈ܐ ܡܢ ܦܠܝܛܐ ܘܗܘܦܐ ܘܐܘܩܐ. طبعا ܥܓܪܐ ܕܟܠܝܗܝ ܩܘܕܐ ܘܐܣܟܝܡܐ ܕܟܠܝܗܝ ܩܘܕܐ ܠܐ ܝܠܗ ܕܐܟܝ ܚܕܕܐ. ܐܝܬܠܢ ܩܘܕܐ ܥܓܪܐ ܐܣܟܝܡܐ ܡܫܚܠܦܐ. ܩܘܕܐ ܗܘ ܒܘܫ ܓܘܪܐ ܚܒܫ ܥܠ ܬܪܝܠܝܘܢ̈ܐ ܕܦܠܝܛܐ. ܐܚܢܝ ܠܐ ܐܡܪܢ ܩܘܕܐ ܡܘܕܝ ܝܠܗ؟ ܝܠܗ ܡܬܘܪܨܐ ܡܢ ܐܠܦ̈ܐ ܡܠܝܘܢ̈ܐ ܕܦܠܝܛܐ ܘܐܘܩܐ ܘܗܘܦܐ. ܐܝܬܠܢ ܩܘܕܐ ܒܥܓܪܐ ܘܐܣܟܝܡܐ ܡܫܚܠܦܐ، ܘܗܘ ܩܘܕܐ ܒܘܫ ܓܘܪܐ ܟܡܐ ܦܠܝܛܐ ܐܝܬ ܓܘ ܕܝܗ؟ ܬܪܝܠܝܘܢ̈ܐ ܕܦܠܝܛܐ، ܝܥܢܝ ܚܙܘ ܟܡܐ ܝܠܗ ܓܘܪܐ ܩܘܕܐ. ܝܕܘܥܐ ܠܐ ܡܨܝ ܐܬܒܝ، ܝܥܢܝ ܐܬܒܝ ܡܢܝ ܝܠܗ ܐܢܐ ܦܠܝܛܐ. ܠܐ ܡܨܝ ܝܕܘܥܐ ܕܡܘܙܠܐ، ܠܐ ܡܢܝ ܝܕܘܥܐ ܕܡܘܙܠܐ ܦܠܝܛܐ، ܠܐ ܐܬܒܝ ܡܢܝ ܝܠܗ ܐܢ ܚܙܚ ܟܡܐ ܦܠܝܛܐ ܝܠܗ. ܐܝܢܐ ܡܘܕܝ ܥܒܕܝ؟ ܟܐ ܚܙܝ إنه ܟܠ ܩܘܕܐ ܟܡܐ ܦܠܝܛܐ ܝܠܗ ܓܘ ܕܝܗ ܒܥܓܪܐ ܕܫܡܫܐ. ܟܠ ܩܘܕܐ ܡܨܐ ܟܡܐ ܦܠܝܛܐ ܫܩܠ ܒܥܓܪܐ ܕܫܡܫܐ. ܘܡܘܕܝ ܐܚܪܢܐ ܥܒܕܝ؟ ܕܪܫܝ ܥܓܪܐ ܘܣܡܘܟܘܬܐ ܕܐܢܐ ܦܠܝܛܐ. ܐܡܪܢ ܕܐܢܐ ܩܘܕܐ ܡܦܚܠܬܐ. ܐܡܪܢ ܩܘܕܐ ܡܘܕܝ ܝܠܗ؟ ܟܠ ܩܘܕܐ ܐܝܬ ܓܘ ܕܝܗ ܐܠܦ̈ܐ ܡܠܝܘܢ̈ܐ ܕܦܠܝܛܐ. ܐܠܦ̈ܐ ܡܠܝܘܢ̈ܐ ܕܦܠܝܛܐ. ܘܗܘ ܩܘܕܐ ܒܘܫ ܓܘܪܐ ܐܝܬ ܓܘ ܕܝܗ ܬܪܝܠܝܘܢ̈ܐ ܕܦܠܝܛܐ. ܦܐ ܝܕܘܥܐ ܠܐ ܡܨܝ ܐܬܒܝ ܡܢܝ ܝܠܗ ܐܢܐ ܦܠܝܛܐ ܕܝܠܗ ܒܕܐܢܐ ܩܘܕܐ. ܡܘܕܝ ܥܒܕܝ؟ ܟܐ ܚܙܝ ܟܠ ܩܘܕܐ ܟܡܐ ܦܠܝܛܐ ܡܨܐ ܫܩܠ ܠܗ ܒܥܓܪܐ ܕܫܡܫܐ. ܘܡܘܕܝ ܐܚܪܢܐ؟ ܩܝܡܝ ܒܕܪܫܬܐ ܕܥܓܪܝܗܝ ܘܣܡܘܟܘܬܝܗܝ. ܗܕܝܐ ܒܬ ܐܬܚ ܐܚܢܝ ܠܐܕܫ̈ܐ ܕܩܘܕܐ. ܐܡܪܢ ܐܚܢܝ ܟܠܝܗܝ ܩܘܕܐ ܥܓܪܐ ܠܐ ܝܠܗ ܕܐܟܝ ܚܕܕܐ ܘܠܐ ܐܣܟܝܡܝܗܝ. ܚܙܚ ܐܝܢܝ ܩܡ ܐܕܫܢܐ ܩܘܕܐ. ܐܝܬ ܐܕܫ̈ܐ ܡܫܚܠܦ̈ܐ ܘܪܒܐ ܡܢ ܩܘܕܐ. طبعا ܐܝܬܠܢ ܪܒܐ ܐܕܫ̈ܐ ܝܠܗ ܗܢ ܚܠܝܦܐ ܒܐܣܟܝܡܐ ܘܥܓܪܐ. ܐܕܘܝܢ ܗܒܠ ܝܕܘܥܐ ܕܡܘܙܠܐ ܕܫܡܗ ܠܗ ܒܫܡܐ ܕܬܠܣܟܘܦ ܕܗܒܠ ܪܩܝܥܐ ܝܗܘܐ ܩܕܡܝܐ ܕܐܕܫܢܐ ܩܘܕܐ ܓܘ ܥܣܪܝ ܡܢ ܕܪܐ ܥܒܝܪܐ. ܣܘܓ ܐܠ ܦܘܬ ܐܣܟܝܡܐ. ܐܡܪܢ ܐܝܬܠܢ ܪܒܐ ܐܕܫ̈ܐ ܡܢ ܩܘܕܐ. ܝܠܗ ܚܠܝܦܐ ܘܥܓܪܐ ܓܘ ܐܣܟܡ̈ܐ. ܐܝܢܝ ܩܡ ܐܕܫܢܐ ܐܢܐ ܩܘܕ̈ܐ؟ ܐܝܢܝ ܩܡ ܐܕܫܢܐ ܐܢܐ ܩܘܕ̈ܐ؟ ܝܕܘܥܐ ܐܕܘܝܢ ܗܒܠ. ܐܘܐ ܡܘܕܝ ܝܠܗ؟ ܝܠܗ ܗܘ ܝܕܘܥܐ ܕܡܛܘܪܣ ܠܗ ܬܠܣܩܘܦܐ. ܝܠܗ ܗܘ ܝܕܘܥܐ ܕܡܛܘܪܣ ܠܗ ܬܠܣܩܘܦܐ ܘܗܪ ܒܫܡܐ ܕܝܗ ܦܝܫܠܗ ܡܫܡܗܐ ܬܠܣܩܘܦܐ ܕܗܒܠ ܪܩܝܥܝܐ. ܝܗܘܐ ܗܘ ܩܕܡܝܐ ܕܩܡ ܐܕܫܢܐ ܩܘܕ̈ܐ. ܐܝܡܢ؟ ܓܘ ܥܣܪ̈ܝܐ ܡܢ ܕܪܐ ܥܒܝܪܐ. حسب ܡܘܕܝ ܩܡ ܐܕܫܢܐ ܐܢܐ ܩܘܕ̈ܐ؟ حسب ܐܣܟܡܐ ܕܝܗܝ. طبعا ܗܠ ܕܝܗ ܐܢܐ ܝܕܘܥ̈ܐ ܕܡܘܙܠܐ ܟܐ ܡܦܠܚܝ ܠܗ ܐܢܐ، ܐܝܐ ܐܕܫܢܬܐ ܕܩܘܕ̈ܐ ܕܩܡ ܡܬܒ ܠܗ ܗܒܠ. ܐܡܪܢ ܐܘܐ ܝܕܘܥܐ ܗܒܠ، ܗܘ ܩܡ ܐܕܫܢܐ ܐܢܐ ܩܘܕ̈ܐ. ܘܗܠ ܕܝܗ ܝܕܘܥ̈ܐ، ܝܥܢܝ، ܕܐܟܝ ܕܐܡܪܝ، ܐܡܝܢܝܐ ܝܠܗ ܗܢ ܡܦܠܘܚܐ ܝܠܗ ܐܝܐ ܐܕܫܢܬܐ، ܐܝܐ ܐܕܫܢܬܐ ܕܩܡ ܡܬܒ ܠܗ ܗܒܠ، ܗܠ ܕܝܗ ܝܕܘܥ̈ܐ ܗܝ ܓܘܓܝ حسب ܕܐܝ ܐܕܫܢܬܐ. ܐܡܪܢ ܒܘܬ ܡܘܕܝ ܩܡ ܐܕܫܢܐ ܗܢ؟ ܒܘܬ ܐܣܟܡܝܗܝ. ܐܙ ܐܚܢܝ ܐܡܪܢ ܐܚܢܝ ܐܝܬܠܢ ܐܕܫ̈ܐ ܕܩܘܕ̈ܐ، ܐܝܢܝ ܩܡ ܐܕܫܢܐ ܗܢ؟ ܝܕܘܥܐ ܗܒܠ. ܚܙܚ ܡܘܕܝ ܝܠܗ ܐܢ ܐܕܫ̈ܐ ܕܩܘܕ̈ܐ. ܐܝܬܠܢ ܩܘܕ̈ܐ ܚܠܙܘܢܝ̈ܐ. ܥܕܢܐ ܕܪܬܡ ܚܕ ܡܢܘܟܘܢ ܡܠܬܐ ܕܩܘܕܐ، ܣܘܓܐ ܕܐܢܫ̈ܐ ܬܚܡܢ ܓܘ ܩܘܕܐ ܚܠܙܘܢܝܐ. ܐܚܢܝ ܪܒܐ ܓܗ̈ܐ ܚܙܝ ܒܬܠܦܙܝܘܢ ܘܕܐܢܐ برامج ܕܦܠܛ ܐܝܡܢ ܕܐܡܪܝ ܩܘܕ̈ܐ، ܐܝܡܢ ܕܐܡܪܝ مجرات، ܓܘ ܐܚܢܝ ܐܬܝܐ ܠܒܠܢ إنه ܗܘ ܚܠܙܘܢܝܐ. ܣܒܒ ܠܐ ܝܘܚ ܫܡܝܥܐ ܪܒܐ ܒܘܬ ܕܐܢ ܩܘܕ̈ܐ ܐܚܪ̈ܢܐ. ܝܥܢܝ ܐܝܡܢ ܕܡܝܬܝ ܫܡܐ ܕܩܘܕ̈ܐ، ܝܥܢܝ ܒܥܪܒܝ ܐܡܪܝ ܠܗ مجرات، ܓܘ، ܝܥܢܝ ܡܬܚܡܢܚ إنه ܝܠܗ ܚܠܙܘܢܝܐ، ܣܒܒ ܐܚܢܝ ܚܠܙܘܢܝܐ ܒܘܫ ܝܘܚ ܫܡܝܥܐ ܘܚܙܝܐ. ܚܙܚ ܕܐܟܝ ܗܘܝ ܩܘܕ̈ܐ ܚܠܙܘܢܝ̈ܐ، ܡܘܕܝ ܝܠܗ ܕܝܠܝܬܐ ܕܩܘܕ̈ܐ ܚܠܙܘܢܝ̈ܐ. ܓܘ ܡܨܥܐ ܕܩܘܕ̈ܐ ܚܠܙܘܢܝ̈ܐ ܐܝܬܠܗܢ ܢܦܚܬܐ، ܐܝܬܠܗܢ ܢܦܚܬܐ. ܘܕܪܥܐ ܕܝܗ ܕܐܟܝ ܝܠܗ؟ ܝܠܗ ܚܠܙܘܢܝܐ، ܕܚܙܝܐ ܝܠܗ ܚܠܙܘܢܝܐ. ܓܘ ܕܐܢܐ ܕܪ̈ܥܐ ܚܠܙܘܢܝ̈ܐ، ܡܘܕܝ ܛܪܣ ܬܡܐ؟ ܟܐ ܛܪܣ ܦܠܝܛܐ. ܐܢܐ ܦܠܝܛܐ، ܘܐܢܐ ܕܪ̈ܥܐ ܚܠܙܘܢܝ̈ܐ، ܦܚܠܬܐ ܩܕܡ ܕܐܡܪܚ ܕܐܟܝ ܛܪܣ ܦܠܝܛܐ ܠܐܟܐ. ܓܘ ܕܐܢܐ ܕܪ̈ܥܐ ܚܠܙܘܢܝ̈ܐ ܡܘܕܝ ܐܝܬ ܝܢܐ؟ ܐܝܬ ܗܘܦܐ ܘܐܘܩܐ. ܡܕܡ ܐܝܬ ܗܘܦܐ ܘܐܘܩܐ، ܝܥܢܝ ܡܘܕܝ ܒܛܪܣ ܬܡܐ؟ ܛܪܣ ܦܠܝܛܐ. ܘܗܘ ܦܠܝܛܐ ܕܛܪܣ ܓܘ ܕܪ̈ܥܐ ܚܠܙܘܢܝ̈ܐ ܕܩܘܕܐ ܚܠܙܘܢܝܐ ܗܘܐ ܒܘܫ ܚܝܨܐ. ܗܘܐ ܒܘܫ ܚܝܨܐ. ܚܕ ܓܗܐ ܚܪܬܐ ܬܢܝܢܐ ܕܝܠܝܬܐ ܕܩܘܕܐ ܚܠܙܘܢܝܐ. ܓܘ ܡܨܥܐ ܕܝܗ ܐܝܬܠܗ ܢܦܚܬܐ، ܘܕܪܥܐ ܕܝܗ ܝܠܗ ܚܠܙܘܢܝܐ. ܡܢ ܡܘܕܝ ܝܠܗ ܛܪܝܣܐ ܐܢܐ ܕܪ̈ܥܐ ܚܠܙܘܢܝ̈ܐ؟ ܡܢ ܗܘܦܐ ܘܐܘܩܐ. ܐܡܝܪܢ، ܐܢ ܐܝܬܠܢ ܗܘܦܐ ܘܐܘܩܐ ܓܘ ܪܩܝܥܐ، ܡܘܕܝ ܒܛܪܣ ܬܡܐ؟ ܛܪܣ ܠܝ ܦܠܝܛܐ، ܘܗܘ ܦܠܝܛܐ ܕܛܪܣ ܓܘ ܕܐܢܐ ܕܪ̈ܥܐ ܚܠܙܘܢܝ̈ܐ ܕܩܘܕܐ ܚܠܙܘܢܝܐ ܗܘܐ ܒܘܫ ܚܝܨܐ. ܐܝܬܠܢ ܠܐܟܐ ܐܘܐ ܓܘ ܕܐܘܐ ܐܣܟܝܡܐ ܒܝܢ ܠܢ ܐܘܐ ܩܘܕܐ ܕܐܝܢܝ ܝܠܗ؟ ܩܘܕܐ ܕܐܢܕܪܘܡܝܕܐ. ܩܘܕܐ ܕܐܢܕܪܘܡܝܕܐ. ܐܘܐ ܩܘܕܐ طبعا ܝܢ ܕܡܐ ܠܩܘܕܢ، ܩܘܕܢ ܐܝܢܝ ܝܠܗ؟ ܐܘܪܚܐ ܕܬܒܢܐ. ܘܠܡܪܐ ܕܟܘܪ ܬܪܝܢ ܕܝܠܝܬ̈ܐ ܠܩܘܕܐ ܚܠܙܘܢܝܐ ܘܕܟܘܪ ܡܐ ܛܪܣ ܡܢܗ ܕܪܥܐ ܕܩܘܕܐ ܚܠܙܘܢܝܐ. ܡܘܕܝ ܝܠܗ ܬܪܝܢ ܕܝܠܝܬ̈ܐ ܕܩܘܕܐ ܚܠܙܘܢܝܐ؟ ܐܝܬܠܗ ܢܦܚܬܐ ܓܘ ܡܨܥܝ، ܘܐܝܬܠܗ ܕܪ̈ܥܐ ܚܠܙܘܢܝ̈ܐ. ܓܘ ܕܐܢܐ ܕܪ̈ܥܐ ܚܠܙܘܢܝ̈ܐ ܡܘܕܝ ܛܪܣ؟ ܟܬܒܝܬܘܢ ܛܪܣ ܦܠܝܛܐ، ܦܠܝܛܐ ܚܕܬܐ ܕܛܪܣ ܓܘ ܕܐܢܐ ܕܪ̈ܥܐ ܚܠܙܘܢܝ̈ܐ، ܕܗܘ ܛܪܝܣܐ ܡܢ ܗܘܦܐ ܘܐܘܩܐ ܗܘܐ ܝܬܝܪ ܚܝܨܐ. ܐܙܠܚ ܠܐܘܪܚܐ ܕܬܒܢܐ. ܐܚܢܝ ܠܐ ܡܨܚ ܐܕܫܢܚ ܠܗ ܗܘ ܩܘܕܐ ܕܚܝܚ ܓܘ ܕܝܗ. ܣܒܒ ܡܘܕܝ ܐܝܬܠܢ؟ ܐܝܬܠܢ ܗܘܦܐ ܘܐܘܩܐ ܘܦܠܝܛܐ، ܐܢܐ ܠܐ ܫܒܩܝ ܠܝܕܘܥܐ ܕܚܙܝ ܠܐܘܐ ܩܘܕܐ ܕܝܢ ܛܒܐ. ܩܐ ܡܘܕܝ ܠܐ ܡܒܝܢ ܛܒܐ؟ لأن ܐܝܬ ܪܒܐ ܗܘܦܐ ܘܐܘܩܐ ܘܦܠܝܛܐ. ܦܡܘܕܝ ܥܒܕܝ؟ ܕܝܩܘܬܐ ܕܩܘܕܐ ܐܚܪܢܐ ܘܥܒܕܬܐ ܕܡܘܫܚ ܓܘܝܐ ܕܩܘܕܢ، ܐܘܪܚܐ ܕܬܒܢܐ، ܦܩܕ ܠܗ ܠܝܕܘܥܐ ܕܡܘܙܠܐ ܠܚܫܒܢܬܐ ܕܟܢܘܫܬܢ ܫܡܫܝܬܐ ܢܦܠܐ ܓܘ ܩܘܕܐ ܚܠܙܘܢܝܐ. ܐܚܢܝ ܠܐ ܝܘܚ ܒܐܡܪܐ، ܐܚܢܝ ܝܕܘܥܐ ܐܡܪܝ إنه ܐܚܢܝ ܚܝܚ ܓܘ ܩܘܕܐ ܕܐܘܪܚܐ ܕܬܒܢܐ. ܝܥܢܝ ܚܝܚ ܓܘ ܐܘܪܚܐ ܕܬܒܢܐ. ܒܣ ܝܕܘܥܐ ܠܐ ܡܨܝ ܚܙܝ ܠܗ ܛܒܐ ܐܘܐ ܩܘܕܐ، ܝܥܢܝ ܐܘܪܚܐ ܕܬܒܢܐ. ܡܘܕܝ ܣܒܒ؟ ܠܐ ܡܨܝ ܚܙܝ ܠܗ ܗܘ ܩܘܕܐ ܕܚܝܚ ܓܘ ܕܝܗ، ܕܐܟܝ ܕܐܡܪܚ بوضوح. ܩܐ ܡܘܕܝ؟ ܣܒܒ ܐܝܬܠܢ ܬܡܐ ܗܘܦܐ ܘܐܘܩܐ ܘܦܠܝܛܐ. ܐܢܐ ܗܘܦܐ ܘܐܘܩܐ ܘܦܠܝܛܐ ܠܐ ܫܒܩܝ ܠܝܕܘܥܐ ܕܚܙܝ ܠܗ ܩܘܕܐ ܕܝܢ ܛܒܬܐ. ܦܡܘܕܝ ܥܒܕܝ؟ ܥܒܕܝ ܡܪܩܒܝ ܐܢܐ ܩܘܕܐ ܐܚܪܢܐ، ܘܥܒܕܝ ܡܘܫܚܐ ܓܘܝܐ ܕܩܘܕܢ. ܥܒܕܝ ܡܘܫܚܐ، ܝܥܢܝ ܚܙܝ مسافات، ܕܐܟܝ ܝܠܗ ܓܕ ܐܘܐ ܩܘܕܐ ܕܚܝܚ ܓܘ ܕܝܗ. ܡܢ ܦܠܛܐ ܕܐܢܐ ܬܪܝ ܡܢܕܝܢ̈ܐ، ܕܚܙܝ ܡܫܘܚܝ̈ܬܐ ܕܩܘܕܢ ܘܥܒܕܝ ܕܝܩܘܬܐ، ܝܥܢܝ ܕܡܪܩܒܝ ܩܘܕ̈ܐ ܐܚܪ̈ܢܐ، ܦܠܛ ܠܗ، ܝܥܢܝ ܡܛܐ ܠܗ ܝܕܘܥܐ إنه ܟܢܘܫܬܢ ܫܡܫܝܬܐ ܗܝ ܢܦܠܐ ܓܘ ܩܘܕܐ ܚܠܙܘܢܝܐ. ܐܢܐ ܐܣܛܘܟܣ̈ܐ ܘܚܝܠܐ ܘܬܘܩܦܐ ܕܐܝܬ ܓܘ ܩܘܕܐ ܕܐܘܪܚܐ ܕܬܘܢܐ ܗܪ ܐܝܬ ܓܘ ܐܟ ܐܚܪ̈ܢܐ ܡܢ ܩܘܕ̈ܐ. ܣܒܒ ܐܡܪܢ، ܩܘܕܐ ܡܢ ܡܘܕܝ ܡܛܘܪܣܐ؟ ܡܢ ܦܠܝܛܐ، ܘܐܢܐ ܦܠܝܛܐ ܡܢ ܡܘܕܝ ܝܠܗ ܡܛܘܪܣܐ؟ ܝܠܗ ܡܛܘܪܣܐ ܡܢ ܐܣܛܘܟܣ̈ܐ. ܘܐܢܐ ܐܣܛܘܟܣ̈ܐ، ܐܢ ܗܘܝ ܗܘܦܝܐ، ܐܢܐ ܐܣܛܘܟܣ̈ܐ ܝܠܗ ܗܘܦܝܐ، ܐܡܪܢ ܡܘܕܝ ܡܦܠܛܝ؟ ܦܠܛܝ ܬܘܩܦܐ، ܐܝܬ ܬܡܐ ܚܝܠܐ ܕܢܬܝܦܘܬܐ، ܫܒܩܝ مثلا ܡܟܪܡܫ ܩܢܛܪܘܢ ܕܐܢܐ ܦܠܝܛܐ. ܐܘ ܐܢܐ ܐܣܛܘܟܣ̈ܐ ܘܚܝܠܐ ܕܬܘܩܦܐ ܕܐܝܬ ܓܘ ܐܘܪܚܐ ܕܬܘܢܐ ܗܪ ܕܟܘܬܝܗܝ ܐܝܬ ܓܘ ܐܟ ܐܚܪ̈ܢܐ ܕܩܘܕ̈ܐ. ܐܙܠܚ ܢܝܫܐ ܬܠܝܬܝܐ، ܩܘܕܐ ܒܥܬܢܝܐ. ܗܪ ܡܢ ܫܡܐ ܕܝܗ ܝܥܢܝ ܝܠܗ ܒܥܬܢܝܐ. ܐܝܟ ܬܠܬܐ ܕܩܘܕ̈ܐ ܒܠܚܘܕ ܝܠܗ ܥܝܒ̈ܐ ܗܘܦܝ̈ܐ ܪܒܐ ܡܛܘܪܣܐ ܡܢ ܦܠܝܛܐ. ܬܠܬܐ ܕܩܘܕ̈ܐ، ܒܣ ܬܠܬܐ ܕܝܗܝ ܝܠܗ ܥܝܒ̈ܐ ܗܘܦܝ̈ܐ. ܐܢ ܥܝܒ̈ܐ ܗܘܦܝ̈ܐ ܡܘܕܝ ܡܛܪܣܝ ܠܗ؟ ܡܛܪܣܝ ܠܗ ܦܠܝܛܐ. ܘܪܒܐ ܡܢܝܗܝ ܕܐܟܝ ܡܒܝܢܝ؟ ܡܒܝܢܝ ܐܝܟ ܓܘܫܡܐ ܓܘܬܢܝܐ، ܘܚܕܟܡܐ ܐܚܪ̈ܢܐ ܗܘܝ ܡܬܝܚܐ. ܚܕܟܡܐ ܐܚܪ̈ܢܐ ܗܘܝ ܡܬܝܚܐ. ܐܢܐ ܩܘܕ̈ܐ ܦܝܫܝ ܡܫܡܗܐ ܫܡܐ ܩܘܕ̈ܐ ܒܥܬܢܝܐ. ܐܝܡܢ ܕܗܘܐ ܚܕ ܓܘܫܡܐ ܓܘܬܢܝܐ ܘܡܬܚ، ܦܐܫ ܒܥܬܢܝܐ. ܦܐ ܐܦ ܐܢܐ ܩܘܕ̈ܐ ܒܥܬܢܝܐ ܗܕܟ ܝܠܗ، ܕܐܟܝ ܡܚܘܝ، ܗܘܝ ܓܘܫܡܐ ܓܘܬܢܝܐ، ܘܚܕܟܡܐ ܐܚܪ̈ܢܐ ܗܘܝ ܒܘܫ ܡܬܝܚܐ. ܐܝܡܢ ܕܗܘܝ ܒܐܘܐ ܐܣܟܝܡܐ، ܐܢܝ ܝܠܗ ܩܘܕ̈ܐ ܒܥܬܢܝܐ. ܡܘܕܝ ܝܠܗ ܕܝܠܝܬܐ ܕܩܘܕ̈ܐ ܒܥܬܢܝܐ؟ ܩܢܛܪܘܢܐ ܬܩܝܦܐ ܕܨܡܘܚܘܬܐ. ܩܢܛܪܘܢܐ ܬܩܝܦܐ ܕܨܡܘܚܘܬܐ. ܚܙܝܐ ܠܗ ܐܢܝ ܝܠܗ ܩܘܕ̈ܐ ܒܥܬܢܝܐ، ܩܢܛܪܘܢܐ ܕܝܗ ܝܠܗ ܬܩܝܦܐ ܕܨܡܘܚܘܬܐ، ܝܥܢܝ ܐܘܐ ܨܡܘܚܘܬܐ ܕܝܗ ܗܘܐ ܪܒܐ ܚܝܠܢܬܐ، ܝܥܢܝ ܝܗܒܝ ܒܗܪܐ ܪܒܐ ܚܝܠܢܐ. ܘܡܘܕܝ ܐܚܪܢܐ؟ ܩܠܝܠ ܡܢ ܐܘܩܐ ܘܗܘܦܐ. ܩܢܛܪܘܢܐ ܕܝܗ ܕܐܟܝ ܝܠܗ؟ ܠܩܘܕ̈ܐ ܒܥܬܢܝܐ ܥܝܕܐܝܬ ܡܘܕܝ ܐܝܬ ܠܗ؟ ܩܢܛܪܘܢܐ ܕܝܗ ܗܘܝ ܬܩܝܦܐ ܕܨܡܘܚܘܬܐ، ܘܐܝܬ ܓܘܗ ܩܠܝܠ ܡܢ ܗܘܦܐ ܘܐܘܩܐ. ܐܝܢܝ ܝܠܗ ܩܘܕܐ، ܐܘ ܐܚܢܢ ܐܡܪܢ ܟܠ ܩܘܕܐ ܐܝܬ ܓܘ ܕܝܗ ܦܠܝܛܐ. ܐܝܢܝ ܦܠܝܛܐ ܝܠܗ ܓܘ ܕܐܘܐ ܩܘܕܐ؟ ܐܢ ܦܠܝܛܐ ܥܬܝܩܐ. ܦܠܝܛܐ ܥܬܝܩܐ ܐܝ ܢܦܠܝ، ܐܢ ܦܠܝܛܐ ܥܬܝܩܐ ܝܠܗ ܓܘ ܩܘܕܐ ܒܥܬܢܝܐ. ܚܕܟܡܐ ܩܘܕ̈ܐ ܒܥܬܢܝܐ، ܐܝܟ ܕܐܘܐ ܩܘܕܐ M87. ܕܐܟܝ ܝܠܗ ܕܝܠܗ؟ ܝܠܗ ܩܘܕܐ ܪܒܐ. ܩܪܝ ܩܘܕܐ ܒܥܬܢܝܐ عمالقة. ܐܝܬܠܢ ܚܕܟܡܐ ܩܘܕ̈ܐ ܒܥܬܢܝܐ ܐܚܪ̈ܢܐ ܝܠܗ ܒܘܫ ܙܥܘܪܐ، ܩܪܝ ܫܡܗ ܩܘܕܐ ܒܥܬܢܝܐ ܟܪܝܗܐ. ܝܥܢܝ ܐܢܐ ܩܘܕ̈ܐ ܒܥܬܢܝܐ ܐܝܬܠܢ ܬܪܝ ܐܟܫ̈ܐ ܡܢܝܗܝ. ܐܝܡܢ ܕܗܘܝ ܩܘܕܐ ܪܒܐ، ܩܪܝ ܫܡܗ ܩܘܕܐ ܒܥܬܢܝܐ عمالقة. ܐܝܡܢ ܕܗܘܝ ܩܘܕܐ ܒܥܬܢܝܐ ܒܘܫ ܙܥܘܪܐ، ܩܪܝ ܫܡܗ ܩܘܕܐ ܒܥܬܢܝܐ ܟܪܝܗܐ. ܕܐܘܐ ܕܝܠܗ ܓܘ ܕܐܘܐ ܐܣܟܝܡܐ، ܐܘܐ ܡܘܕܝ ܝܠܗ؟ ܝܠܗ ܩܘܕܐ ܝܕܝܥܐ ܒܫܡܐ ܕM87. ܘܕܪܥܐ ܕܝܗ ܕܐܟܝ ܝܠܗ؟ ܝܠܗ ܒܗܦܟܐ ܕܐܘܪܚܐ ܕܬܘܢܐ ܠܝܬ ܠܩܘܕܐ ܝܕܝܥܐ ܕܪܥܐ ܚܠܙܘܢܝܐ. ܕܪܥܐ ܚܠܙܘܢܝܐ. ܐܘܐ ܩܘܕܐ ܒܥܬܢܝܐ ܠܝܬ ܠܗ ܕܪܥܐ ܚܠܙܘܢܝܐ. ܐܝܢܐ ܕܐܟܝ ܗܘܝ؟ ܚܕܟܡܐ ܡܢܝܗܝ ܗܘܝ ܓܘܪܐ ܪܒܐ، ܩܪܝ ܫܡܝܗܝ ܩܘܕܐ ܒܥܬܢܝܐ عمالقة. ܚܕܟܡܐ ܡܢ ܕܐܢܝ ܩܘܕ̈ܐ ܗܘܝ ܙܥܘܪܐ ܪܒܐ، ܩܪܝ ܫܡܝܗܝ ܩܘܕܐ ܒܥܬܢܝܐ ܟܪܝܗܐ. ܐܙܠܚ ܐܟܐ ܩܕܡܝܐ، ܩܘܕܐ ܠܐ ܡܛܟܣܐ. ܗܪ ܡܢ ܫܡܐ ܕܝܗ، ܠܐ ܡܛܟܣܐ، ܝܥܢܝ ܠܝܬ ܠܗ ܐܣܟܝܡܐ ܡܛܟܣܐ. ܕܝܠܝܬܐ ܕܩܘܕܐ ܡܛܟܣܐ ܠܐ ܝܠܗ ܚܡܝ ܡܢ ܕܝܠܝܬܐ ܕܐܟܫ̈ܐ، ܠܐ ܝܠܗ ܚܡܝ ܡܢ ܕܐܢܝ ܕܝܠܝܬܐ ܕܩܡ ܐܟܫܢܝܗܝ، ܠܐ ܝܠܗ ܚܡܝ ܡܢ ܕܐܢܝ ܕܝܠܝܬܐ ܕܩܡ ܦܠܛ ܠܗܝ ܝܕܘܥܐ ܗܒܝܠ. ܡܘܕܝ ܝܠܗ ܒܐܡܪܐ؟ ܩܘܕܐ ܠܐ ܡܛܟܣܐ، ܩܘܕܐ ܠܐ ܗܘܝ ܕܝܠܝܬܐ ܥܡ ܕܝܠܝܬܐ ܕܐܢܝ ܡܢܬܐ ܓܘ ܐܟܫܢܬܐ ܕܗܒܝܠ. ܐܝܟ ܕܓܠܝ ܫܡܗ، ܝܠܗ ܩܘܕܐ ܕܠܝܬ ܠܗ ܐܣܟܝܡܐ ܡܬܚܒܐ، ܝܥܢܝ ܐܢܝ ܕܝܠܝܬܐ ܕܐܢܐ ܩܘܕܐ، ܕܝܠܝܬܐ ܕܐܢܐ ܩܘܕܐ ܠܐ ܝܠܗ ܚܡܝ ܡܢ ܕܐܢܝ ܕܝܠܝܬܐ، ܝܢ ܡܢ ܕܐܢܝ مواصفات ܕܐܟܝ ܕܐܡܪܚ ܐܚܢܝ، ܐܢܝ ܕܩܡ ܐܟܫܢܝܗܝ ܗܒܝܠ. ܘܡܢ ܫܡܝܗܝ ܐܢܐ ܠܝܬ ܠܗ ܐܣܟܝܡܐ ܡܛܟܣܐ. ܡܕܡ ܠܝܬ ܠܗ ܐܣܟܝܡܐ ܡܛܟܣܐ، ܦܐ ܦܝܫܝ ܡܫܡܗܐ ܒܩܘܕܐ ܠܐ ܡܛܟܣܐ. ܪܒܐ ܡܢ ܕܐܢܐ ܩܘܕ̈ܐ ܐܝܘܬ ܡܓܠܢ ܓܠܐ ܓܘ ܐܣܟܡ ܚܘܪܐ، ܩܘܕ̈ܐ ܩܪܝܒܐ ܡܢ ܩܘܕ̈ܐ ܚܠܙܢܝ̈ܐ ܓܘܪ̈ܐ. ܘܐܢܐ ܩܘܕ̈ܐ ܚܠܙܢܝ̈ܐ ܓܘܪ̈ܐ ܐܢܝ ܡܚܪܒܝ ܠܗ ܐܣܟܡ ܡܢ ܕܐܢܐ ܩܘܕ̈ܐ ܘܫܒܩܝ ܠܗ ܦܝܫܝ ܠܐ ܡܛܟܣ̈ܐ. ܟܢ ܕܐܘܐ ܐܣܟܡ ܘܕܚܙܐ ܠܗ ܐܢܐ ܩܘܕ̈ܐ ܠܐ ܡܛܟܣ̈ܐ. ܐܝܬܠܢ ܐܟܐ ܥܝܒܐ ܕܡܓܠܢ ܓܘܪܐ. ܐܘܐ ܥܝܒܐ ܕܡܓܠܢ ܝܠܗ ܚܕ ܩܘܕܐ ܠܐ ܡܛܟܣܐ. ܠܐ ܡܛܟܣܐ. ܐܝܟܐ ܝܢܦܠ؟ ܝܢܦܠ، ܕܐܟܝ ܕܐܡܪܝ ܫܒܒܐ ܩܘܪܒܐ ܡܢ ܩܘܕܢ ܘܐܘ ܕܝܠܗ ܐܘܪܚܐ ܕܬܘܢܐ. ܪܒܐ ܓܗ̈ܐ ܐܢܐ ܩܘܕ̈ܐ ܚܠܙܘܢܝ̈ܐ ܐܝܡܢ ܕܢܦܠܝ، ܐܝܡܢ ܕܝܢܦܠ ܐܘܐ ܥܝܒܐ ܕܡܓܠܢ ܩܘܪܒܐ ܡܢ ܩܘܕ̈ܐ ܚܠܙܘܢܝ̈ܐ، ܐܢܐ ܩܘܕ̈ܐ ܚܠܙܘܢܝ̈ܐ ܐܢܝ ܫܒܩܝ ܠܗ ܐܣܟܡ ܡܢ ܕܐܢܐ ܩܘܕ̈ܐ ܕܗܘܐ ܠܐ ܡܛܟܣܐ. ܩܐ ܡܘܕܝ ܩܪܝ ܠܗ ܩܘܕܐ ܠܐ ܡܛܟܣܐ؟ ܠܐ ܠܝܬ ܠܗ ܚܕ ܐܣܟܡ ܡܛܟܣܐ. ܐܙܠܚ ܠܬܢܝܬܐ ܕܣܗܡܐ. ܬܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܡܦܠܚ ܚܫܚܬܐ ܕܩܘܕܐ ܓܘ ܦܬܓܡܐ. ܟܬܒܝܬܘܢ: ܬܪܣܝ ܩܘܕܐ ܡܢ ܐܠܦܝ̈ܐ ܕܡܠܝܘܢ̈ܐ، ܡܢ ܦܠܝܛܐ ܘܡܢ ܗܘܦܐ ܘܐܘܩ. ܫܘܐܠܐ ܬܪܝ: ܦܚܡ ܒܝܢ ܩܘܕܐ ܚܠܙܘܢܝܐ ܘܒܥܬܢܝܐ ܘܠܐ ܡܛܟܣܐ. ܟܬܒܝܬܘܢ: ܩܘܕܐ ܚܠܙܘܢܝܐ ܐܝܬܠܗ ܢܦܚܬܐ ܓܘ ܡܨܥܐ ܘܕܪܥܐ ܚܠܙܘܢܝܐ. ܢܘܩܛܐ. ܓܒ ܩܘܕܐ ܒܥܬܢܝܐ ܩܢܛܪܘܢܐ ܬܩܝܦܐ ܕܣܡܘܟܘܬܐ. ܢܘܩܛܐ. ܩܘܕܐ ܠܐ ܡܛܟܣܐ ܠܝܬܠܗ ܐܣܟܡܐ ܡܛܟܣܐ. ܐܙܠܚ ܠܫܘܐܠܐ ܕܬܠܬܐ. ܟܠܗ ܐܣܟܡܐ ܕܒܐܬܝܐ ܦܝܫ ܡܘܦܠܚܐ ܠܐܕܫܢܬܐ ܕܩܘܕܐ ܫܒܘܩ ܡܢ، ܝܥܢܝ ܐܢ ܟܠܗ ܐܣܟܡܐ ܝܠܗ ܗܢ ܐܕܫܐ ܕܩܘܕܐ، ܡܐ ܥܕܐ ܚܕ ܡܢ ܕܐܢܐ ܠܐ ܝܠܗ ܐܕܫܐ ܕܩܘܕܐ. ܦܘܢܝܐ ܒܗܘܐ ܕܠܬ، ܬܠܬܝܐ. ܪܢܝܐ ܒܚܢܢܐ. ܫܘܐܠܐ ܕܐܪܒܥܐ. ܬܚܒܬܐ ܕܐܣܘܪܐ. ܥܠܠ ܫܡܗܬܐ ܕܚܕܟܡܐ ܩܘܕܐ ܒܠܐ ܡܛܟܣܐ. ܬܐ ܡܘܕܝ ܚܕܟܡܐ ܩܘܕܐ ܡܬܒܝ ܠܗ ܫܡܐ ܩܘܕܐ ܠܐ ܡܛܟܣܐ؟ ܟܬܒܝܬܘܢ: ܦܝܫܠܗ ܡܫܘܡܗܐ ܒܩܘܕܐ ܠܐ ܡܛܟܣܐ ܒܗܝ ܕܠܝܬܠܗ ܗܢ ܐܣܟܡܐ ܬܚܡܐ. ܐܙܠܚ ܠܬܢܝܬܐ ܕܣܗܡܐ، ܬܢܝܬܐ ܕܦܣܘܩܐ. ܬܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܡܡܠܠܐ ܒܐܬܝܐ ܦܘܕܐ ܝܠܗ، ܡܬܒ ܓܘ ܟܠ ܡܢܝܗܝ ܡܬܚܠܦܢܐ ܠܚܫܚܬܐ ܕܐܝܬ ܬܚܘܬܗ ܚܕܐ. طبعا ܐܟܐ ܓܘ ܟܬܒܐ ܠܐ ܝܠܗ ܡܒܝܢܐ واضح، ܒܣ ܐܟܐ ܩܘܕܐ ܚܠܙܘܢܝܐ ܐܝܬ ܬܚܘܬܗ ܣܪܛܐ، ܐܝܬ ܬܚܘܬܗ ܚܛܐ، ܘܐܦ ܐܟܐ ܡܚܬܢܐ ܪܒܐ ܐܝܬ ܬܚܘܬܗ ܕܝ خط. ܝܥܢܝ ܐܢܐ ܕܝܠܗ خط ܬܚܘܬܗ ܐܢܝ ܝܠܗ غلطة، ܡܬܚܫܘܒܝܗܢ ܚܕܟܡܐ كلمات ܕܪܣܬ. ܘܩܕܡܝܐ، ܩܘܕܐ ܡܪ ܩܢܛܪܘܢܐ ܣܡܘܟܐ ܪܒܐ ܘܩܠܝܠ ܡܢ ܗܘܦܐ، ܡܢ ܐܘܩ ܘܗܘܦܐ. ܩܪܝ، ܟܬܒܝܬܘܢ، ܩܘܕܐ ܒܥܬܢܝܐ. ܐܬܪܝ، ܥܕܢܐ ܕܓܫܩܬ ܠܒܗܪܐ ܚܘܪܐ ܥܒܪ ܦܪܣܬܐ ܙܓܘܓܝܬܢܝܬܐ، ܒܚܙܬ ܩܫܬܐ ܕܡܛܪܐ ܡܢ ܓܘܢܗ ܦܝܫܐ ܡܫܘܡܗܬܐ ܫܘܦ ܡܚܬܬܢܐ ܪܒܐ، ܒܟܬܒܝܬܘܢ ܛܠܐ ܡܬܚܙܝܢܐ. ܦܪܡܝܬܐ ܕܪܢܝܐ ܪܫܝܐ. ܡܘܡܟܢ ܝܠܗ ܠܝܕܘܥܐ ܬܚܒ ܪܘܟܒܐ ܕܦܠܝܛܐ ܥܒܪ ܕܪܫܬܐ، ܦܘܢܝܐ ܝܠܗ ܓܡܠ، ܛܠܐ ܕܡܝܣܛܐ. ܡܐܝܟܐ ܒܝܕܥܝ ܪܘܟܒܐ ܕܦܠܝܛܐ؟ ܡܢ ܛܠܐ ܕܡܝܣܛܐ. ܐܡܪܢ ܛܠܐ ܕܡܝܣܛܐ ܡܘܕܝ ܝܠܗ؟ ܓܘ ܟܣܝܐ ܐܪܥܐ ܕܗܘ ܦܠܝܛܐ ܡܝܨܝ ܠܗ ܚܕܟܡܐ ܒܗܪܐ ܕܝ ܦܠܛܝ ܫܘܦܝ خطوط ܟܘ، ܡܢ ܕܐܢܝ خطوط ܟܘ ܒܝܕܥܢ ܚܙܚ ܡܢ ܡܘܕܝ ܝܠܗ ܡܬܘܪܨܐ ܪܘܟܒܐ ܕܗܘ ܦܠܝܛܐ. ܫܘܐܠܐ ܕܐܪܒܥܐ، ܐܝܢܝ ܡܢ ܡܐ ܕܐܬܐ ܦܐܫ ܡܘܦܠܚܐ ܠܡܘܫܚܬܐ ܕܪܚܦܘܬܐ ܒܝܢ ܓܘܫܡܐ ܓܘ ܦܩܝܥܐ؟ ܦܘܢܝܐ ܝܠܗ ܐܠܦ، ܫܘܚܠܦܐ ܕܘܟܬܐ. ܐܙܠܚ ܦܘܢܝܐ ܟܪܝܐ. ܫܘܐܠܐ ܕܚܡܫܐ، ܫܡܗ ܕܐܟܝ ܐܕܫܢܝ ܝܕܘܥܐ ܠܦܠܝܛܐ. ܦܘܢܝܐ، ܐܕܫܢܝ ܝܕܘܥܐ ܠܦܠܝܛܐ ܠܦܘܬ ܕܪܓܐ ܕܚܡܝܡܘܬܐ ܘܡܨܝܬܐ ܕܣܡܘܟܘܬܐ. ܫܘܐܠܐ ܕܐܫܬܐ، ܫܘܐܠܐ ܕܚܡܫܐ ܡܨܝܬܘܢ ܟܬܒܝܬܘܢ ܡܨܝܬܐ ܕܣܡܘܟܘܬܐ ܐܘ ܡܨܥܐ ܕܣܡܘܟܘܬܐ. ܫܘܐܠܐ ܕܐܫܬܐ، ܕܐܟܝ ܡܚܘܝ ܓܘܢܐ ܕܦܠܝܛܐ ܠܕܪܓܐ ܕܚܡܝܡܘܬܐ؟ ܟܬܒܝܬܘܢ، ܠܦܠܝܛܐ ܡܪ ܕܪܓܐ ܕܚܡܝܡܘܬܐ ܡܫܚܠܦܐ. ܠܦܠܝܛܐ ܕܪܓܐ ܕܚܡܝܡܘܬܐ ܡܫܚܠܦܐ. ܐܝܬܠܗ ܓܘܢܐ ܡܫܚܠܦܐ. ܩܐ ܛܘܦܣܐ، ܦܠܝܛܐ ܙܪܩܐ ܒܘܫ ܫܚܝܢܐ ܒܪܒܐ ܡܢ ܦܠܝܛܐ ܣܡܘܩܐ. ܚܕ ܬܢܝܢܐ، ܠܦܠܝܛܐ ܕܪܓܐ ܕܚܡܝܡܘܬܐ ܡܫܚܠܦܐ. ܐܝܬܠܗ ܓܘܢܐ ܡܫܚܠܦܐ، ܝܥܢܝ ܡܕܡ ܕܝܠܗ ܕܪܓܐ ܕܚܡܝܡܘܬܐ ܕܝܗ ܡܫܚܠܦܐ، ܐܦ ܓܘܢܐ ܝܠܗ ܡܫܚܠܦܐ. ܩܐ ܛܘܦܣܐ، ܦܠܝܛܐ ܙܪܩܐ ܒܘܫ ܫܚܝܢܐ ܪܒܐ ܡܢ ܦܠܝܛܐ ܣܡܘܩܐ.